မၼ်းဝူၼ်ႉပႃႇရမီႇတႆးႁဝ်းၼႆႉ ၸင်ႇမၼ်းပဵၼ်ဝၢပ်ႇဝဵၼ်းၼႆႉ ႁဝ်းၵႄႈၶႆၵၼ်ပေႃးဢမ်ႇတူၵ်းၼႆႉ ဢၼ်ၼႆႉ ၸင်ႇဝႃႈ ပိူၼ်ႈၵေႃႈဢဝ်ႁူဝ်လေႃႇၵၼ် လေႃႇၵၼ်ၼႆႉ တေႃႇထိုင်ယၢမ်းၽွင်းၼႆႉ ၸင်ႇဝႃႈ တေႁဵတ်းၸိူင်ႉၼႆ မၼ်းလေႃႇၵၼ်ၼၼ်ႉဝႃႈ တေၸဵၼ်းၸႃးၸိူင်ႉၼႆ ဢၼ်ၼႆႉၵေႃႈ ၶႂ်ႈပၼ်ဢဵၼ်ပၼ်ႁႅင်းတင်းၵူႈၽၢႆႇၽၢႆႇၼႃႇ တႆးႁဝ်း။ ပေႃးႁဝ်းရူပ်ႉရူမ်းလႆႈၼႆႉ ၼႆႉ ၸင်ႇဝႃႈ ဝၢင်းယူႇ ဢေႇၵရၢတ်ႈၼႆႉ ပေႃးႁဝ်းယင်းရူပ်ႉရူမ်းၵၼ်လႆႈ ဢၼ်ဝႃႈၼႆႉ ၼႆႉ ၵူၼ်းသိုၵ်းၼႂ်းမိူင်းတႆးႁဝ်းၼႃႇၼေႃႈ ၵူႈမူႇၵူႈၸုမ်းမူတ်းလႄႈၼႆႉ ဢၼ်ၼႂ်းမိူင်းတႆးႁဝ်းၼႆႉ ၼႆႉ မၼ်းမီးၵူႈၸုမ်းၼႆႉ ယူႇၵေႃႈယူႇမိူင်းတႆးႁဝ်းၼႆႉ ၼိုင်ႈ တင်ႈတႄႇၶမ်ႈမႃး ဢၼ်ဝႃႈၼၼ်ႉၼႆႉ မၼ်းပဵၼ်ၸိူင်ႉၼႆ ၸိုဝ်ႈတႄႉ ၸိုဝ်ႈဢၢႆႈၶမ်းၼႆႉ ဢၼ်ၼၼ်ႉၼႃႇ ၵေႃႈတေၸိုဝ်ႈတႆးတႄႉတႄႉ ဢမ်ႇပႃးၸိုဝ်ႈမၢၼ်ႈဢိတ်း ပေႃႈမႄႈၵဝ်ၶႃႈၵေႃႈ ဢမ်ႇၸႂ်ႈမၢၼ်ႈဢိတ်း။ မၼ်းပဵၼ်ၸိူင်ႉၼႆ ဢေႃႈ တီႈယူႇ တီႈၵိူတ်ႇတႄႉတႄႉၼႆႉ ၵိူတ်ႇမၢၼ်ႈပၢင်ႇၶမ်းၼၼ်ႉၼႃႇ။ ပၢင်ႇၶမ်းၼၼ်ႉ ပေႃႈပၢင်ႇၶမ်း မိူဝ်ႈလဵဝ်ၼႆႉ မိူဝ်ႈၵွၼ်ႇ ဢွၼ်တၢင်းတႄႉတႄႉၼႆႉ ၼႆႉ မၼ်းၶဝ်ႈၼႂ်းဢိူင်ႇၸေႇလၢၼ်ႉ။ မိူဝ်ႈပၢၼ်မဵဝ်းၸႃး ၶုၼ်ၸၢမ်ႇမျၢတ်ႈၶဝ်ၼႆႉ မၼ်းပဵၼ်ဢိူင်ႇၸေႇလၢၼ်ႉ။ မိူဝ်ႈလဵဝ်ၼႆႉၼႆႉ ၵေႃႈယင်းပႆႇတၢႆၶိုၼ်း ပွၵ်ႈမိူဝ်းႁွတ်ႈၶိုၼ်း မိူဝ်ႈပီ 2002 ၼႆႉ သမ်ႉပိၼ်ႇပႅင်ႇလႅၵ်ႈလၢႆႈၵၼ်ၼႆႉ ဢမ်ႇၸႂ်ႈဢိူင်ႇၸေႇလၢၼ်ႉၼႃႇ မၢၼ်ႈပၢင်ႇၶမ်း မၼ်းဝႃႈၼၼ်။ တႆးမၢၼ်ႈႁွင်ႉဝႃႈ မၢၼ်ႈမိူင်း ဢမ်ႇၸႂ်ႈဝၢၼ်ႈမိူင်း ဢမ်ႇၸႂ်ႈ။ ယၢင်ႇဝႃႈ ပေႃးဝႃႈၶႂ်ႈႁူႉတႄႉတႄႉၼႆ ၸွင်ႇပၢင်ႇၶမ်းၼႆႉ မၼ်းမီးယူႇသွင်တီႈ ပၢင်ႇၶမ်း ၵုင်းၶမ်း။ ဢၼ်ၼႆႉယူႇတၢင်းၼႆႉ မၼ်းၵေႃႈၶဝ်ႈၵႂႃႇၼႂ်းၶဵတ်ႇ တၢင်းမိူင်းၶႄႇၼႃႇ။ မိူဝ်ႈလဵဝ်ၼႆႉ ၶဝ်ႈမိူင်းၶႄႇဢႃႈ၊ မိူဝ်ႈတၢင်းၼႆႉ ပဵၼ်မိူင်းတႆးႁဝ်းယူႇ။ ဢၼ်ၼႆႉ ပၢင်ႇၶမ်း ၵုင်းၶမ်း ဢႃႈ ပုၼ်ႉ မိူဝ်ႈပၢၼ်ဢင်းၵိတ်ႉၼႆႉ မႃးတင်ႈတပ်ႉယူႇၼႆႉ ၶဝ်တေပဵၼ်ၵုင်းသၼ်ၼႆႉ ၸွမ်း ပေႃးဝႃႈပဵၼ်လႅၼ်ၼၼ်ႉၼႆႉ ၶၢမ်ႈမႃးတၢင်းၼၼ်ႉ ပဵၼ်မိူင်းၶႄႇ၊ မႃးတၢင်းႁဝ်းၼႆႉ ပဵၼ်မိူင်းႁဝ်း။ ဢၼ်ၼၼ်ႉၼႃႇ ပၢင်ႇၶမ်း ၵုင်းၶမ်း။ ဢၼ်ၼႆႉသမ်ႉ ပၢင်ႇၶမ်းၼမ်ႉပေႃႈ၊ ပၢင်ႇၶမ်း မိူဝ်ႈလဵဝ်ၼႆႉ ပၢင်ႇၶမ်းၼမ်ႉပေႃႈ ဢိူင်ႇၸေႇလၢၼ်ႉ မိူဝ်ႈလဵဝ်ၼႆႉ ၸူဝ်ႈၵၢပ်ႈပၢၼ်မၢၼ်ႈၼႆႉ သမ်ႉပဵၼ်မႃးၸိူင်ႉႁိုဝ်ၼႆ ပဵၼ်မႃးၼႂ်းၸေႈတွၼ်ႈမူႇၸေႈၼႆႉ ပဵၼ်ၸေႈတွၼ်ႈမူႇၸေႈၵေႃႈယဝ်ႉ။ ၼႆႉ ၶဝ်ႈမႃးၼႂ်းဢိူင်ႇၸေႈတွၼ်ႈမူႇၸေႈပႅတ်ႈဢေႃႈ။ ယၢင်ႇဝႃႈ ပေႃးပီ 2002 လႆႈမိူဝ်းႁွတ်ႈဢၼ်ၼႆႉၵေႃႈ ၸွင်ႇမၼ်းမႃးပႅၵ်ႇပိူင်ႈထႅင်ႈၼႆႉ ၵေႃႈယင်းပႆႇတၢႆ ၵေႃႈယင်းပႆႇလူႉၼႆႉ ပေႃးလႅၵ်ႈလၢႆႈပိၼ်ႇပႅင်ႇ ၼႆႉၵေႃႈ လွမ်တူၺ်းတီႈၵၢၼ်တီႈၵျွင်း တီႈဝတ်ႉတီႈဝႃး တီႈဢွင်ႈၵဝ်ႇ မၢင်တီႈ မိူဝ်ႈပၢၼ်ၵႅပ်ႈပၢၼ်ႇ မႃးပွႆႇမၢၵ်ႇၽုင်းလူင် ၵႂၢႆးလွၼ်း ပဵၼ်သွင်သၢမ်တူဝ် ၸိူဝ်းၼၼ်ႉ မႆႉႁုင်းလူင် ၸိူဝ်းၼၼ်ႉၼႆႉၵေႃႈ ၵေႃႈပႆႇတၢႆ မႆႉႁုင်းလူင် သမ်ႉတၢႆၼႆႉ။ မိူဝ်ႈပၢၼ်ယၢမ်းၽွင်း ၵုမ်ႇလိတ်ႉယဝ်ႉၼႆႉ ၵုမ်ႇလိတ်ႉဝႃႉၼႆႉ ၵုမ်ႇလိတ်ႉမၢၼ်ႈၼႆႉ တိုၵ်ႉၶိူဝ်းႁိူင်းၼႆႉၵေႃႈမီး ဢဝ် မၢၼ်ႈၶဝ်ၼႆႉ မႃးဢုပ်ႉပိူင်ႇယဝ်ႉၼႆႉ ၼွၼ်းၵျွမ်းဝတ်ႉၵျွမ်းၵျွင်းၼႆႉ ဢဝ်တတ်းၵိင်ႇမႆႉႁုင်း လဝ်းလဝ်းၼႆႉ ၶၢႆမိူင်းၶႄႇတၢႆပႅတ်ႈ။ ဢေႃႈ တႄႉမၼ်းတၢႆမႃး မၼ်းပဵၼ်ၸိူင်ႉၼႆလူးၼႆႉ။ ၸင်ႇဝႃႈ မိူဝ်ႈၶႃႈ တေဢွၵ်ႇသိုၵ်းမႃးၼၼ်ႉ ၼႃႇ ၶိုၼ်းပွၵ်ႈဢႃႈ ပီ 2002 ၼႆႉ ဢူတ်ႇၼႃႈၶိုၼ်းလင် ၼႆႉ မိူဝ်ႈၶႃႈလႆႈဢွၵ်ႇႁိူၼ်းမႃးၼၼ်ႉၼႆႉ ပႆႇၶဝ်ႈမႃးၼႂ်းသိုၵ်းၼၼ်ႉ ဢွၵ်ႇမၢၼ်ႈပၢင်ႇၶမ်းၼၼ်ႉၼႆႉ 1326 လိူၼ် 3 မႂ်ႇ 3 ၶမ်ႈ ဢၼ်ၼႆႉ ယဝ်ႉၵေႃႈ ဢွၵ်ႇၵၼ်မႃးၵေႃႈ မီးလၢႆလၢႆၵေႃႉယူႇၵွၼ်ႇ တင်းယိင်းတင်းၸၢႆး တင်းထဝ်ႈတင်းၼုမ်ႇ။ ဢၼ်ၵေႃႈ တႄႉဝႃႈ ဝႃႇသၼႃႇၶဝ်ၼႆႉၼႆႉ ႁူႉဝႃႈႁႃၵိၼ်၊ ဝႃႇသၼႃႇႁဝ်းၼႆႉၼႆႉ ယွၼ်ႉပိူဝ်ႈယူႇဢမ်ႇလႆႈၵိၼ်ဢမ်ႇပဵၼ် ၵၢၼ်ၸိတ်ႉၸႂ်ၵၢၼ်မိူင်း တူင်ႉတိုၼ်ႇယဝ်ႉၼႆၵေႃႈ ပႃးဝႃႇသၼႃႇတူဝ်ၼႆႉ ပေႃးႁွတ်ႈၽႅဝ်မႃးမိူင်းပလွင်ၼႆႉ ၸင်ႇဝႃႈ ၵႂႃႇတႄႉတႄႉၼႆႉ ၵႂႃႇတၢင်းဢုမ်တႅတ်ႉဢုမ်ၸွၼ် တၢင်းဢုမ်တႅတ်ႉဢုမ်ၸွၼ် ၸႂ်ႈ ပေႃးလူင်းမၢၼ်ႈႁၢႆးၶမ်းၼႆႉ ပေႃးပူၼ်ႉမိူင်းငေႃႉမိူဝ်ႈဝၼ်းၼၼ်ႉ ပေႃးပူၼ်ႉမိူင်းငေႃႉယဝ်ႉၼႆႉ ပေႃးလႆႈၶိုၼ်ႈၵႂႃႇတၢင်းၼမ်ႉသၼ်ႇ ၵႂႃႇတၢင်းႁၢႆးၶမ်း ဝၼ်းၼၼ်ႉ ပေႃးႁၢႆးၶမ်းၼႆႉ မၼ်းပဵၼ်တီႈၸူႉၵူၼ်းတႃႇၶိုၼ်ႈလွႆ ၶိုၼ်ႈလွႆမႃး ပေႃးၵႂႃႇတၢင်းသၢႆႉ ၶိုၼ်ႈၼႂ်းတၢင်းဝဵင်းမႂ်ႇ ပေႃးၵႂႃႇသိုဝ်ႈသိုဝ်ႈ တၢင်းၵႃးၼႆႉ ၵႂႃႇတၢင်းၼမ်ႉသၼ်ႇ ဝဵင်းၼမ်ႉသၼ်ႇၼၼ်ႉ မၼ်းတီႈမိူင်းၸဝ်ႈၾႃႉပလွင်ၼၼ်ႉ မၼ်းၸႂ်ႈပႆႁဵတ်းသိုၵ်း ယၢမ်းၽွင်းၼၼ်ႉ ယင်းပဵၼ်ၵူၼ်းမိူင်းၼႆ ဢွၵ်ႇမိူင်းမႃး ယဝ်ႉ ပေႃးၵႂႃႇတၢင်းၶႂႃမိုဝ်းၶိုၼ်ႈ ပေႃးသေႇတၢင်းဝၼ်းဢွၵ်ႇဢိတ်းၼိုင်ႈ ၵႂႃႇတၢင်းဢုမ်တႅတ်ႉဢုမ်ၸွၼ် ပေႃးၸၢႆႉၵႂႃႇတၢင်းၸၢၼ်းဢိတ်းၼိုင်ႈၼႆ ၵႂႃႇတၢင်းၵႂၢႆးထိုၵ်း ၶိူဝ်းၵႂၢႆးၵႆႇတၢႆဢၢႆပူင် မၼ်းၼၼ်ႉၼႃႇ။ ဢၼ်ၸၢင်ႈယိၼ်းၶၢဝ်ႇဝႃႈ တင်းတႆးႁဝ်း တင်းမၢၼ်ႈ တင်းပလွင် ယိုဝ်းၵၼ်ၼႃႇၼႆႉ ပဵၼ်သၢႆသၢႆၸိူင်ႉၼႆဢႃႈ။ ဢၼ်ၼႆႉၵေႃႈ လုင်းမႃးၵေႃႈ ထိုင်မႃးၵေႃႈ ယႃႇဝၢႆးမႃး ပေႃးဝႃႈ ယူႇၵႂၢႆးထိုၵ်း ၶိူဝ်းၵႂၢႆး ဢၼ်ဝႃႈၼၼ်ႉ သမ်ႉဝၢႆႇပိၵ်ႉပွၵ်ႈမႃး မႃးတၢင်းဝဵင်းမႂ်ႇ ၶၢမ်ႈမႃးတၢင်းၽၢႆႇသၢႆႉမိုဝ်း ဢႅဝ်ႇလႄႇ ၼႂ်းဝဵင်းမႂ်ႇ မၼ်းၼႆႉ မၼ်းပဵၼ်ၼႂ်းဢိူင်ႇဝဵင်းမႂ်ႇ မၼ်းၼၼ်ႉ မၼ်းမိူၼ်ဢၼ်ပဵၼ်ဝဵင်းဢွၼ်ႇမိူင်းပလွင်ၼၼ်ႉၼႃႇၼႃႇ ပေႃးလႆႈသွၼ်တႄႉ ယဝ်ႉၵေႃႈ ၵႂႃႇဢႅဝ်ႇတူၺ်း ၸင်ႇၵႂႃႇႁၼ် ယၢမ်းၽွင်းၼၼ်ႉၼႆႉ ပေႃးဝႃႈပီမႂ်ႇသၢင်းၵႅၼ်ႇယဝ်ႉၼႆ မႃးၵူၼ်းလွႆ ၵူၼ်းတႆး ၵူၼ်းမၢၼ်ႈၼႆႉ မၼ်းလွင်ႈတၢၼ်ႇတၢင်းတုၵ်ႉၶၼႆႉ မၼ်းယၢပ်ႇၽိုတ်ႇလူး ၵႂႃႇႁႃပိတ်းလဵင်ႉၼႆႉ မႅင်ႇၽၢၼ်ပလွင်ၶဝ်ၼၼ်ႉၼႆႉ မႅင်ႇၶိူင်ႈၵၼ် ၶၢႆမႃးၵေႃႈ မႅင်ႇၶိူင်ႈငိုၼ်းၵၼ်။ မၼ်းပဵၼ်ၸိူင်ႉၼၼ် ထမ်ႇမႃႇႁႃၵိၼ်ဝႃႈ မၼ်းတုၵ်ႉၶဝၢၼ်ႈမိူင်းၼႆႉ မၼ်းယၢပ်ႇၼႃႇ တုၵ်ႉၶၼႃႇ ဢၼ်ဝႃႈမၼ်းပဵၼ်ၸိူင်ႉၼၼ်။ ယဝ်ႉ ယၢမ်းၽွင်းၼၼ်ႉ ၸဝ်ႈၵႃႈ ၵႂႃႇႁႃၼုင်ႈလၢင်းၵေး ၼုင်ႈလၢင်းၵေး ဝၼ်းၼၼ်ႉ ဢၼ်တႅမ်ႈလိၵ်ႈၼႆႉ တင်ႈတႄႇတဵမ်ဝၼ်းၼၼ်ႉၼႆႉ ၵေႃႈလႆႈၵႂႃႇထၢမ် ၵႂႃႇၽႅဝ်တီႈယၢင်ႇၵုင်ႇၼႆႉ ၸဝ်ႈၵႃႈ ပေႃႈသူၼႆႉ ပေႃးမီးတႄႉတႄႉ လုၵ်ႈၸၢႆးဢၼ်ၼႆႉ ဢၼ်ထူၼ်ႈႁူၵ်းမၼ်းၼၼ်ႉၼၼ်ႉ ဢၢႆႈၼႆႉ ယၢၵ်ႈၵေႇလႅတ်ႉ ႁူမ်ႈလဵဝ်ၼႆႉ ၸဝ်ႈပေႃႈသူတႄႉတႄႉၼႆႉ ဢၼ်ၼုင်ႈႁၼ်ၼႆႉ တဵမ်ဢႃႇယုလုင်း 14 ၼႆႉ ပေႃးမီးမိူဝ်ႈလဵဝ်ၼႆႉ ထၢင်ႇဢႃႈ တီႈ 90 ပၢႆယဝ်ႉ ဢၼ်ၼၼ်ႉၼႃႇၼေႃႈ။ ဢူဝ်ႈ ယင်းမီးယူႇ ယင်းပႆႇတၢႆယူႇ တွင်ႇၵိင်းတၢႆၽၢၵ်ႇဝႃႈလုင်း။ ဢေႃႈ ယင်းမီးယူႇတႄႉလူး ဢၼ်ၼႆႉ ၼႆႉၵေႃႈ လႆႈထူပ်းမႃးယဝ်ႉ တီႈယၢင်ႇၵုင်ႇၼႆႉ လုၵ်ႈၸၢႆးဢၢႆႈတၢင်းၵေး သႃႇၶူးမေႃတၢင်းၵေး ဢၼ်ၼႆႉ ႁဵတ်းယႃႈၵေႇလႅတ်ႉၵေႃႈ ၶၢႆဢွၵ်ႇမူတ်းလဵဝ်ၼႆႉ လုၵ်ႈၸၢႆးလုင်းတၢင်းၵေးၼၼ်ႉၼႃႇ။ ၵေႃႈမၼ်းပဵၼ်ၸိူင်ႉၼႆဢႃႈ။ ၸွင်ႇဝႃႈ ယၢမ်းၽွင်းၼၼ်ႉ ၵမ်းၼႆႉယဝ်ႉ ဢႅဝ်ႇလေႃးလႅၼ်ႈ ၸွမ်းၼႆႉ ၸွမ်းဢိူင်ႇဝဵင်းမႂ်ႇၼႆႉ ၸင်ႇလႆႈမႃးယူႇ ဢဝ်မႃးလႄႇပၢင်ႇတိုင်ၼႆႉ ၸွင်ႇဢၼ်ယူႇမႃးထၢင်ႇယူႇတႄႉတႄႉ ယူႇဝၢၼ်ႈႁူးလွႆး ဢၼ်ဝႃႈၼၼ်ႉ ဝၢၼ်ႈႁူးလွႆး ဝဵင်းမႂ်ႇ ဢိူင်ႇၼႂ်းဢိူင်ႇဝဵင်းမႂ်ႇၼၼ်ႉ ယဝ်ႉ ၵမ်းၼႆႉ ၶၢဝ်ႇသိုၵ်းၼႆႉမီးဢႃႈ ဢၼ်ပလွင်ႁဝ်းၵေႃႈမီး တႆးႁဝ်းၵေႃႈမီး ၸႃႉၼေႃႈ ၸဝ်ႈၼၢင်းႁိူၼ်းၶမ်းၶဝ်တင်ႈ ၸၢႆးလႃႉဢွင်ႇၶဝ်ဢႃႈ ဢၼ်ၸိူဝ်းၼႆႉၼႆႉ တင်ႈမႃးဢဝ်သိုၵ်းၼႆႉ သိုၵ်းတႆးႁဝ်းၼႆႉမီးဢႃႈ မုၵ်ႉၸုမ်း ဢၼ်ပဵၼ်သိုၵ်းတႆးႁဝ်းၼၼ်ႉ ဝၼ်းၼၼ်ႉ ယဝ်ႉၵေႃႈ ပလွင်ၶဝ်ၵေႃႈမီး ၵူၺ်းလႆႈႁၼ်ယူႇ ယဝ်ႉၵေႃႈ မႄႈၸဝ်ႈၼႆႉ မၼ်းမီးၸိူင်ႉႁိုဝ် မၼ်းမီးထႅင်ႈၸုမ်းၼိုင်ႈၼႆႉ ၸုမ်းၶႄႇၽိူၵ်ႇၼႆႉ ဢေႃႈ ၶႄႇၽိူၵ်ႇမီးသလွင်းၼႆႉၵေႃႈမီး ၼႆႉ ၸဝ်ႈၼႆႉႁွတ်ႈမိူဝ်းၽႅဝ် ၵႂႃႇၼႆႉၼႆႉ ၽၢၼ်ႇမိူဝ်းတီႈမၢၼ်ႈၵေႃႈ မိူဝ်ႈလဵဝ် ယၢမ်းၽွင်းၼၼ်ႉ ၶဝ်ၵေႃႈယူႇၵူၼ်း မွၵ်ႈၵႃႈ ထႅဝ်သွင်ထႅဝ်ၵေႃႈ ၶဝ်ဢုပ်ႉပိူင်ႇႁဝ်းၼႆႉၼႃႇ မၢၼ်ႈ 10 ၵမ်းႁေ ထႅဝ်ၼိုင်ႈၼႆႉ မွၵ်ႈလၢႆၵေႃႉ ထႅဝ်ၼႆႉ မိူဝ်ႈယၢမ်းၽွင်းၼၼ်ႉ ၶဝ်လႆႈမီးပရမၢၼ်း 12 12 ၵေႃႉ 12 ယဝ်ႉ ပေႃးယွၼ်ႇယၢၼ်မႃးၵေႃႈၼႆႉ သမ်ႉၵဝ်ႈၵေႃႉ။ မိူဝ်ႈလဵဝ်ၼႆႉ ၵၼ်ၼေႃႈ မိူဝ်ႈလဵဝ်ၼႆႉ ၶိူင်ႈၸႂ်ႉလီယဝ်ႉလူး။ မိူဝ်ႈလဵဝ်ၼႆႉ မၼ်းမိူၼ်ၸိူင်ႉၼၼ်ၼႃႇ ပေႃးသၢမ်ၵေႃႉ သၢမ်ၵေႃႉၼႆႉ ပဵၼ်ၸုၼိုင်ႈ သၢမ်ၵေႃႉ သၢမ်ၵေႃႉ ပဵၼ်ၸု မႃးၼႆႉ လႆႈပၢႆႈၶဝ် ပၢႆႈထိုင်မူတ်းဢႃႈ ၼႂ်းတပ်ႉဝဵင်းမႂ်ႇမႃးယူႇ ၵွင်းၼိူဝ်ႁူဝ်ဝဵင်း ဝဵင်းမႂ်ႇပလွင်ၼႆႉ ယဝ်ႉၵေႃႈၼႆႉ ၶႄႇၽိူၵ်ႇၶဝ်ၵေႃႈၼႆႉ ၸင်ႇဢဝ်ၵူၼ်းတႆးႁဝ်း ၵဵပ်းတႆးႁဝ်းၼႆႉ ၵေႃႈယဝ်ႉ ၵွႆးတႄႉဝႃႈ ပေႃးလႆႈၵႂႃႇၶဝ်ႈၼႂ်းတူင်ႇဝူင်းၼၼ်ႉၼႆႉ ပေႃးတႆးၵေႃႉၶႂ်ႈပၢႆႈ ႁဝ်းဢမ်ႇၶႂ်ႈပၢႆႈၵေႃႈ မၼ်းပၢႆႈဢမ်ႇလႆႈ။ ႁဝ်းၼႆႉဝႃႈ ၸွင်ႇ ႁဝ်းၼႆႉ ဢမ်ႇၸႂ်ႈသိုၵ်းတႆးလူး မၼ်းပဵၼ်ၶႄႇလူး။ ပေႃးၶဝ်ႈတႄႉတႄႉၼႆႉ မိူဝ်ႈယၢမ်းၶဝ်လွၵ်ႇလႅၼ်ႁဝ်းလႄႈဝႃႈ ႁဵတ်းသိုၵ်းတႆးၼႆႉ ပေႃးၶဝ်ႈတႄႉတႄႉ မၼ်းဢမ်ႇၸႂ်ႈလႃႈ။ ပေႃးဢမ်ႇၸႂ်ႈ ႁဝ်းၵေႃႈႁူႉတူဝ် ႁဝ်းလၵ်ႉပၢႆႈၼေႃႈ။ သမ်ႉမီးတႆးၵေႃႉ ၵေႃႉၼႆႉ ပဵၼ်တႆးတင်းၼႆႉ ဢၼ်ပေႃးၵႂႃႇ ႁဝ်းႁႃဢၢႆႈမၢၼ်ႇၶမ်းၼွင်မေႃ ၵေႃႉသမ်ႉဢၢႆႈပဝ်း ဢၢႆႈပဝ်းၼႆႉၵေႃႈ ပဵၼ်ၵူၼ်းမိူင်းၼိူဝ်ၵဝ်ႇ တီႈယူႇမၼ်းတႄႉတႄႉၼႆႉ ယင်းပႆႇလႆႈထၢမ်ၶႅမ်ႉ သမ်ႉၵႂႃႇၺႃးတီႈၼၼ်ႈ ပေႃးၺႃးတီႈၼၼ်ႈ သမ်ႉၵႂႃႇယူႇၸွမ်းၵၼ် ပေႃးယူႇၸွမ်းၵၼ်ဝႃႈ တေလၵ်ႉပၢႆႈ သွင်ၵေႃႉသမ်ႉဝႃႈ ယႃႇပေပၢႆႈ ပေႃးပၢႆႈၼႆႉ ဢမ်ႇပူၼ်ႉ ပေႃးဢမ်ႇပူၼ်ႉၵေႃႈ သမ်ႉႁဵတ်းၸိူင်ႉႁိုဝ် ၼႆႉ တႃႇလႆႈမႃးႁဵတ်းသိုၵ်းတႆးၵေႃႈ ဢမ်ႇၸႂ်ႈ ႁဝ်းသမ်ႉပဵၼ်တႆး သမ်ႉၵႂႃႇယူႇၸွမ်းၶႄႇ ၵၢၼ်ၵေႃႈ ၵၢၼ်သိုၵ်းၵေႃႈ တႃႇတေၽိုၼ်ႉဢဝ်ဝၢၼ်ႈဢဝ်မိူင်းႁဝ်းၵေႃႈ ဢမ်ႇၸႂ်ႈ။ ပေႃးဢမ်ႇၸႂ်ႈၵေႃႈ ၼႆႉ ၶႃသွင်ၵေႃႉ သၢမ်သီႇၵေႃႉ ၶဝ်ဢမ်ႇၶႂ်ႈပၢႆႈလူး။ ပေႃးၶဝ်ဢမ်ႇၶႂ်ႈပၢႆႈၵေႃႈ ၸၢမ်းပဵၼ် လႆႈၸွမ်းၶဝ်မႃး ပေႃးၸွမ်းၶဝ်မႃးၵေႃႈ ၶဝ်မီးယူႇသွင်ၸုမ်း ၸုမ်းႁဝ်းၼႆႉ ပဵၼ်ႁူဝ်ၼႃႈမႂ်ႇ ဢၼ်ၼႆႉ ပဵၼ်ႁူဝ်ၼႃႈမႂ်ႇလႄႈ ယၢင်ႈယေးၵွၼ်ႇ ထုၵ်ႇၸႂ် မႅၼ်ႈၸႂ် ၵေႃႈယၢင်ႈယေးၵွၼ်ႇၼႃႇ ၼႂ်းႁဝ်းၼႆႉ ပဵၼ်မုၵ်ႉၸုမ်းလဵဝ်ၵၼ်ၼႃႇ မီးၵူၼ်းမႃးၵႃႈ 40-50 50-60 ပမၢၼ်ႇ 50-60 မၢင်တီႈၼႆႉ မၼ်းၵေႃႈမိူၵ်ႈလိူင်ႇ ၶဝ်ႈဢႃႈ ဝၢၼ်ႈၶႄႇၵေႃႈ ငႅပ်ႈဢဝ်ၵူၼ်းၶႄႇၵူၼ်းသင်မႃးၵေႃႈမီး ဢၼ်ပိူၼ်ႈသပ်းထေႃးၸိူဝ်းၼၼ်ႉ မႃးယဝ်ႉၼႆ မႄႈယိင်းၶဝ်ၵေႃႈ မၼ်းၵေႃႈငႅပ်ႈမႃးသွင်သၢမ်ၵေႃႉ မႄႈယိင်းၶႄႇၶဝ်ၼၼ်ႉၼႃႇ မၼ်းပဵၼ်ၸိူင်ႉၼႆ သမ်ႉမီးထႅင်ႈၸုမ်းၼိုင်ႈၼႆႉ ပဵၼ်လီထွၼ်ႈၸၢင်း ဢၼ်ၼၼ်ႉ မၼ်းပဵၼ်ၸုမ်းယႂ်ႇဢႃႈ ၸုမ်းၼႆႉမီး ၵွင်ႈၶိူင်ႈ ပၼ်ႁႅင်း ဢိၼ်ႇလၢပ်ႉတႆးသေ